རིགས་པོ་ཆིག་མ་འགུལ། བསམ་པ་ཨིག་དམ་འཁོར་ར་ནོག། མིག་པོ་མ་བཙུམ། ཁའོ་ཙ་པིག་པེ་སེ་བོར་ཆ་ནོག། ལྕེ་བོ་ཏེ་ནེ་སུའི་རྒྱབ་པ། ལྟག་གི་སུའི་རྒྱབ་པའི་ཀ་ལྕེ་རྩེ་བོ་ཙ་པིག་གུས་སེ་སྟན་ཏེ་བོར་ཆ་ནོག། དབུགས་པོ་ཁ་ནེ་སྣ་ཁུང་ཉིས་ཀ་ནེ་ནེན་ཅེས་ཨིན་ནོག། གཟུགས་པོ་ཟ་སྐུལ་ཅེས་མ་ནོག་ཨེ། མི་ནིཊ་10། ཅང་སེམས་པ་ཀམ་སང་ཆ་ནོག། ཙམ་ཞིག་མང་པོ་སྒོམ་རྒྱབ་ཐུབ་ན་སེམས་པ་ཀམ་སང་ཆ་ནོག། གོ་མེ་ཀ་ཏེ་ཙམ་ཆ་ཅེས་མན། གོ་མེ་ཀ་མ་ཆ་ཟ་ནེ་སེམས་པ་ཆག་མ་ཆག་ཀོན་ཊི་ནིའུ་ཅོ་གོས་ས་ནོག། མི་ནིཊ་10་10་ཙོགས་ཚེར་པོ་གསུམ་ཞིག་ཅོ་གོས་ས་ནོག། སྒོམ་རྒྱབ་ཅེས་མ་སྐྱིད་པོ་ཅན། འི་ཙོགས་སྐྱིད་པོ་དུ་མ་ནེ་ཁོ་རང་ཀ་རང་ཐོབ་ཅེས་མན། འི་སྐྱིད་པོ་ཡོང་ཅེས་སི་པེ་ནེ་སྐག་ཡ་སྐྱག་གོ་ཤེས་མེད་ཀྱག། མོལ་གུན་ལ་ཆ་གོ་ཤེས་མེད་ཀྱག། ཧ་ཏི་ཡ་ཆ་གོ་ཤེས་མེད་ཀྱག། པིག་ཅར་ལྟ་གོ་ཤེས་མེད་ཀྱག། གླུ་ཉན་གོ་ཤེས་མེད། ཅང་མ་ཅོ་དུག་ཅེས་པོ་ནོག། ཅང་སེམས་པ་རང་བོར་ཅེས་པ། སེམས་པ་ཡེངས་མི་ཅུག་ཅེས་པོ་ནོག། ཡེངས་མི་ཅུག་ཅེས། སེམས་པ་ཡེངས་དུག་པ་སང་ཏེ་ནེ་བསམ་པ་མི་འདྲ་མི་འདྲ་འཁོར་ཏེ་ནོག། ཡོ་ཏེ་ཨོ་པོ་ཟིཊ་པོ་ནོག། ན་ང་དང་པིག་ནིག་ཅོས་ཏེ་ནོག། ན་ང་དང་པར་ཊི་ཅོས་ཏེ་ནོག། ན་ང་དང་པིག་ཅར་ལྟ་སོང་སྟེ་ནོག། ཅང་མ་ཅོ་དུག་སེ་ཏེ་རུང་ཙམ་སེམས་པ་སྐྱིད་པོ་ཆ་རག། གོ་མེ་ཀ་ཙེ་ཀགས་པོ་ཅན་སྟེ་ནེ་ཁོ་ལ་མ་ཆ་ནོག། གོམས་ན་སླ་བར་མི་འགྱུར་བའི། དངོས་དེ་གང་ཡང་ཡོད་མ་ཡིན་མོལ་ཁན་ཙོགས་ལ། ཚང་མས་ཅོ་ཉན་ཅེས་ཀྱག། ཕྱི་མི་གཞོན་ནུ་སུ་ཡིན་ན། སྟན་ནི་ཀ་དུག་ཉན་ན་མེད་ན་ཀུར་སི་ཀ་སྐེད་པ་ཀ་དྲང་ཅོ་དུག་གུན་དེ་ཡ་ནོག། རྐང་པ་སྐྱིལ་ཀྲུང་ང་དུག་ཉན་ན་མེད་ན། སྐེད་པ་ཁ་དྲང་བོར་ཅེས་མ་ཁག་ཆེན་མོ་ནོག། སྐེད་པ་ཁ་དྲང་བོར་ཅེས་གཟུགས་པོ་ཆིག་མི་འགུལ་ཅེས། མིག་ཉན་ན་ནི་མ་བཙུམ་མ་བོར་གོས་ས་ནོག། ཀུ་ལེ་ཅང་ནོག། ཞག་མ་གསུམ་བཞི་ན། གོམས་ན་སླ་བར་མི་འགྱུར་བའི། དངོས་དེ་གང་ཡང་ཡོད་མ་ཡིན། ཡ་ཇུ། 10 minutes། མི་ནིཊ་13། མིག་ག་ཙིག་ཆ་ན་མིག་མང་པོ་པེ་སེ་ཡང་ཙིག་མིག་ག་ཙིག་ནགས་མཐོང་ན་ལག་པ་ཡོད་ཙིག་རབ་ཅོས་ཚན་ཏེ་ཆ་ཅུག། ཚན་ཏེ་ཆ་ཅུག། ཏེ་ནེ་མིག་ག་ཟུག་ཅོས་པོར། ཨོ་ཡ་ལེ། ད་ཨེག་དམ་ལངས་མ་ལངས་ཡང་ཨེག་དམ་མོ་བཱའིལ་བོ་ཙོགས་མ་དུག། ཨེག་དམ་ཅི་ཐུང་ཅོན་མ་དུག། ཙིག་ཡུ་ཕིལ་ཅོས་སང་ལེ། ཙིག་ཕིལ་ཅོས་སང་ཧ་ལེ། ཁར་ཇི་ཞིག་ཟ་ཟ་ནེ་ཅིག་ཟོས་ཏེ་ཟ་ནེ་ཟུག་ཞིམ་པོ་རག་ཟ་རེ་མེད་ད་ཏེ་ཙོགས་ལེ། ཙིག་ཕིལ་ཅོས་སང་། ཡུ་ཁམས་སང་ཆ་ཅན་ལི་ཀ། ཡང་སང་ཆ་ཅན། ལུངས་པོ་སིར་སིར་རྒྱུག་ཁན་ཙོགས་ལ་ལེ། ཧྲོ་ཡོང་ཅེས་མན། ཚེར་ཁ་ཡོང་ཅེས་མན། མུན་སི་ཁོལ་ཅེས་མན། ཊེན་ཤན་ཡོང་ཅེས་མན། ཌི་པྲེ་ཤན་ཡོང་ཅེས་མན། སེམས་པ་ཁམས་སང་སྐྱིད་པོ་ཆ་ཅན་ལེ། རྣམ་རྟོག་མེད་ཁན་ཆ་ཅན་ལེ། ཏེ་སོ་སོ་མེ་ཌི་ཊེ་ཤན་བན་ཅིག་ཅོས་དུག་ན། ཏེ་ནེ་ཀུ་ལེ་ཀུ་ལེ་སིལ་ཅེས་ཀོན་སེན་ཊྲེ་ཤན་རང་བཞིན་གྱི་ལ་ཡོང་ནོག་ལེ། དག་ས་ཀོན་སེན་ཊྲེ་ཤན་ཅི་ཕི་མ་ཡོང་ནོག། ཅི་ཕི་ཞུ་ན་མིག་པོ་ཡི་ཀ་ཡོད་དེ་ནོག་ལེ་སོ། མིག་པོ་ཀི་ཏབ་པེ་ཀ་ཡོད་དེ་ནོག་ལེ། ཨི་ཙོགས་དཔེ་བཞག་ན་མིག་པོ་ཀི་ཏབ་པེ་ཀ་ཡོད་དེ་ནོག། A for apple, B for ball མ་ན། ཧ་ལེ། མིག་པོ་ཡི་ཀ་ཡོད་དེ་ནོག་ཏེ་སེམས་པའོ། སོང་ཚར་ཏེ་མི་ཀྱག། ཏེ་བོ་ནོག་རོ་ཀོན་སེན་ཊྲེ་ཤན་པོ་ལེ། དག་ས་ང་ཏང་མེ་ཌི་ཊེ་ཤན་པོ་ཏེ་བོ་ཕ་ར་ནོག། ཀོན་སེན་ཊྲེ་ཤན་རོགས་ཤེས་ཕ་ར་ནོག་ལེ། མིག་པོ་ངའི་གནས་ཀ་ཡོད་དེ་ནོག། སེམས་པ་ངའི་གནས་ཀ་ཡོད་དེ་ནོག། So we train our mind. མིག་པོ་ཀ་ལ་སྟན་ན་སེམས་པ་དེ་ཀ་ལྟ་ཅེས་པོ་ང་ཏང་ཊྲེན་ཅོས་ཏེ་ནོག། ཅི་ཟེར་ན་མིག་པོ་ང་ཏང་ཧ་ལེ་90% ང་ཏང་གཟུགས་པོའི་ཕང་ཤན་ཨིན་ཕོར་མེ་ཤན་ཅི་ཐོབ་པ་དང་། མན། Think about it. ང་ཏི་གཟུགས་པོ་ཨིན་ཕོར་མེ་ཤན་ཅི་ཐོབ་པ་དང་80% ཞུ་ན་འགྲིག་ནོག། ད་90% ཞུ་ན་ཅི་ཤེས། 100% ནི་80% ཙོགས་པུ་ར་ང་ཏང་མིག་ནེ་ཡོང་ནོག་པ་ལེ། ནམ་ཅོག་ནེ་ང་ཚེག་སྐད་ཚོར་ནོག། དེ་ནེ་ང་ཏང་ཨིན་ཕོར་མེ་ཤན་ཡོང་ནོག། སྣ་ཁུང་ནེ་ང་ཏང་ཨིན་ཕོར་མེ་ཤན་ཡོང་ནོག། ཁ་ནེ་ང་ཏང་ཨིན་ཕོར་མེ་ཤན་ང་ཏང་གཟུགས་པོའི་ནང་གོ་ཐོབ་སྟེ་ནོག། ཧ་གོ་སྟེ་ནོག། ཨིན་ན་ཧ་གོ་ཅེས་མང་100%ནང་ནེ་80%ཐམ་པ་ཙོགས་པོ་ང་ཏང་ཨིན་ནོག་ལེ། ཨིན་ངིས་ཀ་མིག་པོ་ནོག། མིག་པོ་ཀ་ར་སྟན་ནེ་དེ་ཀ་དེ་ནེ་སེམས་པ་ཆབ་ཆབ་ཆབ་བོར་ཉན་ན། ངས་བསམ་ནེ་དེ་ཟུག་ཤེས་ནོག་བསམ་མ་རག་ཧ་ལེ། སོང་། དག་ས་སིལ་ཟ་ནེ་ཉེ་རང་ངོ་ནེ་དེ་ནེ་ཆུ་སིལ་ཟ་ནེ་ཀི་ཏབ་སིལ་ཟ་ནེ་མིག་པོའི་ཀ་དེ་ནོག་སེམས་པ་དེ་བོ་ཞིག་མེད་ཀྱག་ལེ། སེམས་པ་བཀྲ་ཤིས་བདེ་ལེགས། སོང་ལེ། ད་ཨེ་ཟ་ནེ་དེ་ནེ་ཧོམ་རྒྱབ་ཟ་ནེ་མིག་པོ་ཨིན་ནེ་ཀ་སེམས་པ་ཨིན་ནེ་ཀ་སོང་། དེ་ནེ་ཊྲེན་སོང་སྟེ་ནོག་པ་ལེ། དེ་ནེ་སྟིང་མ་སིལ་ཟ་ནེ་པུ་ར་སེམས་པ་དེ་ནེ་གུ་ལུ་ཤེས་ལེ། སེམས་པ་ཡང་མ་ནོག། ཧ་གོ། Really good. ད་རིང་ཟེར་ཊའིམ་པོ་ཅི་སོང་ང་ཧ་གོ་མ་གོ། 8 ན་མི་ནི་15། དེ་ཊའིམ་པོ་ཚར་མི་ཚར་རེ་ངས་སེམས་མི་ནི་ཚར་ཡིན་ཚར་མ་རག། ཨིག་ཅུ་ནེ་ད་སང་ངས་ལའིབ་པོ་ངས་ཅིག་ཨོཕ་ཅོན་ཡང་ངས་ཨོན་ཅོན་ཨེ་ལེ། དེ་ནེ་ང་ཏང་ཡང་མེ་ཌི་ཊེ་ཤན་མི་ནིཊ་10་ཅོ་ཅ་ནོག། ཅི་ཟེར་ན་ད་རིང་ངས་ཚིག་ང་ལ་ངས་སི་ཊར་ཊ་ཅོས་ཏང་སྤ་ཨེ། དག་ས་མཇལ་ཡིན།